ܐܝܬ ܗܘܐ ܘܠܝܬ ܗܘܐ، ܐܝܬ ܗܘܐ ܚܕ ܪܥܝܐ. ܫܘܫܢ، ܡܘܕܝ ܝܬ ܥܒܕܐ؟ ܗܙܘܪܐ ܓܢܝ ܩܕ ܦܠܛܢ ܩܡ ܬܪܥܐ. ܦܠܛܬ ܩܡ ܬܪܥܐ؟ ܠܐ ܡܢܫܝܬ ܠܒܫܬ ܨܘܠܐ ܕܬܠܓܐ. ܡܕܘܟܬܐ ܕܝܢܐ ܐܬܝܬܐ، ܠܐ، ܫܡܫܐ ܝܠܗ ܟܠ ܥܕܢܐ. ܐܝܢܐ ܐܟܐ ܬܠܓܐ ܝܠܗ. ܒܒܝ ܙܝܥܐ، ܒܒܝ ܙܝܥܐ. ܐܦ ܐܢܐ ܐܝܬ ܠܝ ܬܡܢܝܐ ܙܘܓ̈ܐ. ܬܡܢܝܐ ܙܘܓ̈ܐ؟ 16 ܨܘܠ̈ܐ؟ ܩܐ ܐܝܠܢܐ. ܫܘܫܢ ܠܐ ܨܘܠܝ، ܫܘܫܢ ܠܐ ܨܘܠܝ.